हेलो नमस्ते भलरे थांतु समस्ते है गाइज नमस्कार मु बबलू महंत आपण मानक मु गोटे नुआ आउ फ्रेश ब्लॉक रे वेलकम करूसी। आसंतु वर्तमान आमे रोज पार्क आसीचे आसंतु देखिबा भितरर दृश्य किपरि अछि। कुहुडी भी पड़ीसी प्रबल चलंतु। एटा देखि गौथबे एटा होछि चाइना रोज इंग्लिश रो लाटिन ना तो गुटे गछरे दुई प्रकार फूल फुटि जेहेतु खरा अधिक होछि तेणु करी दुई प्रकार देखा जाउछि। देखथले गुटे गछरे दुई प्रकार फूल गोलाप फूल केते सुंदर बढिया सजे कंटिन्यूसा एपटे देखथले एटा व्हाइट कलर रो व्हाइट कलर खरा जो टे पाउसिया देखा जाउछि। तापरे एपटे पूरा व्हाइट टा पूरा जेटा प्योर व्हाइट टा पूरा प्योर व्हाइट मुसा कहउछन्ते जे खरा जो एटा किसी साइड इफेक्ट देखउछि। ता साइड को देखि पाथुए गोलापी कलर टा पूरा व्हाइट टा ता साइड रे अछि गोलापी कलर टा देखो तो एटा पूरा रेड रोज जेटा वैलेंटाइन डे पई यूज करनते नुबानु माने देखो तो गुटे गछे एटारे भी रेड रोज एवं गोलापी कलर फुटी राती हेले गोलाप फूलटा देखुछन्ती जेटा राती हेले झाउणी जाय एटा पूरा रेड रोज खरा जो प्रबल साइड इफेक्ट तो मौसा कहते खत सार देकर भल रखते ठीक से न हेल्दी हेले ठीक से फूल फुटबनी।
ଏଟା ଦେଖିପାରୁଥିବେ ଏଟା ହଉଛି ଚାଇନା ରୋଜ, ଇଂଲିଶ ର ଲାଟିନ ନା। ତ ଗୋଟେ ଗଛରେ ଦୁଇ ପ୍ରକାର ଫୁଲ ଫୁଟିଛି, ଯେହେତୁ ଖରା ଅଧିକ ହଉଛି ତେଣୁକରି ଦୁଇ ପ୍ରକାର ଦେଖାଯାଉଛି। ଦେଖିପାରୁଥିବେ ଗୋଟେ ଗଛରେ ଦୁଇ ପ୍ରକାର ଫୁଲ, ଗୋଲାପ ଫୁଲ। କେତେ ସୁନ୍ଦର ବଗିଚା ସଜେଇଛନ୍ତି ମଉସା। ଏପଟେ ଦେଖିପାରୁଥିବେ ଏଟା ହେଲା ହ୍ୱାଇଟ କଲର ର ହ୍ୱାଇଟ ଫୁଲ ଟା ଏଟା। ଖରା ଯୋଗୁ ଟିକେ ପାଉଁଶିଆ ଦେଖାଯାଉଛି। ତାପରେ ଏପଟେ ପୁରା ହ୍ୱାଇଟ ଟା ଆସିଛି, ପୁରା ଯେଟା ପିଓର ହ୍ୱାଇଟ ଟା। ପୁରା ପିଓର ହ୍ୱାଇଟ। ମଉସା କହୁଛନ୍ତି ଯେ ଖରା ଯୋଗୁ ଏଟା କିଛି ସାଇଡ ଇଫେକ୍ଟ ଦେଖଉଛି। ତାପରେ ତା ସାଇଡ କୁ ଦେଖିପାରୁଥିବେ ଗୋଲାପୀ କଲର ଟା, ଏଟା ପୁରା ହ୍ୱାଇଟ ଟା। ତା ସାଇଡ ରେ ଅଛି ଗୋଲାପୀ କଲର ଟା। ଦେଖିପାରୁଥିବେ ଏଟା ପୁରା ରେଡ ରୋଜ, ଯେଟା ଭ୍ୟାଲେଣ୍ଟାଇନ ଡେ ପାଇଁ ୟୁଜ କରନ୍ତି ନୁବା ନୁବି ମାନେ। ଦେଖିପାରୁଥିବ ଗୋଟେ ଗଛରେ ଏଟାରେ ବି ରେଡ ରୋଜ ଏବଂ ଗୋଲାପୀ କଲର ର ଫୁଟିଛି। ଦେଖିପାରୁଥିବେ ଆଜ୍ଞା। ବର୍ତ୍ତମାନ ଛୋଟ ଛୋଟ ଗଛ ଦେଖେଇତେ ଯାଉଛନ୍ତି ମଉସା। ଏଟା ଦେଖିପାରୁଥିବେ ରାତି ହେଲେ ଗୋଲାପ ଫୁଲ ଟା ଦେଖଉଛନ୍ତି ଯେଟା ରାତି ହେଲେ ଝାଉଁଳି ଯାଏ। ଏଟା ପୁରା ରେଡ ରୋଜ ଟା ଦେଖିପାରୁଥିବେ। ୟାର ସାଇଟ ଇଏ ଖରା ଯୋଗୁ ପ୍ରବଳ ସାଇଡ ଇଫେକ୍ଟ ହେଇଛି ଗଛଟାକୁ। ତ ମଉସା କହୁଛନ୍ତି ଆଉ ଏଟା ଖତ ସାର ଦେଇକରି ଭଲ କରି ରଖତେ ହୁଏ। ନହେଲେ ଗଛ ଠିକ ସେ ନ ହେଲଦି ହେଲେ ଠିକ ସେ ଫୁଲ ଫୁଟିବନି ନା। ତେଣୁକରି ପୁରା ହେଲ୍ଦି ଗଛ ଯେମିତି ହେଲ୍ଦି ହବ ଫୁଲ ବି ସେମିତି ବେଶୀ ବେଶୀ ଫୁଟିବ। ଏଟା ହେଲା